እለ ተቀብኡ አመ ተፈወሱ እምደዌሆሙ። እለ ተቀብኡ አመ መካናትኒ መካናትኒ በበጽሕ ወለዳ። መካናትኒ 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 በበጽሕ ወለዳ። ተፈወሱ እምደዌሆሙ። እለ ተቀብኡ መካናትኒ። ለመቃብሪከ። ወረድ አብርሃም፣ ወረድ፣ ወረድ አብርሃም። ወኮነ መቃብሩ። ጸሎቱ ለእንድርያስ። ወረደ ብርሃን ኀበ መቃብሩ ለብእሴ እግዚአብሔር ወኮነ መቃብሩ ዘየሐዩ ዱያን። ወረደ ብርሃን ኀበ መቃብሩ ለብእሴ እግዚአብሔር ወኮነ መቃብሩ ዘየሐዩ ዱያን። ጸሎቱ ለእንድርያስ ወበረከቱ የሀሉ ምስሌነ። ጸሎቱ ለእንድርያስ ወበረከቱ የሀሉ ምስሌነ። ጸሎቱ ለእንድርያስ ወበረከቱ የሀሉ ምስሌነ። ሃሌሉያ። ማኅሌተ መላእክት። መሐረነ ይሳለን። ማኅሌትና ማኅሌተ መላእክት ይረስየነ እግዚአብሔር አምላክና። ጸሎትና ምልጃና ጩኸትና ውስተ ሰማያት ያዕርገልና። በረከቱ ናይ አቡነ እንድርያስ ይክፈለና። አቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ ስሙ እነግረክሙ አኀዊነ ፍቁራን ውሉደ ቤተ ክርስቲያን። እግዚአብሔር ይባርክሙ ወያብርህ አዕይንተ አልባቢክሙ ለሰሚዐ ተአምሪሃ ለእግዝእትነ ማርያም ወላዲተ አምላክ ዘይክሉ ሰማያውያን ወምድራውያን ፈጽሞ። ውዳሴሃ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። እምቅድመ ተአምር ይትነበብ ወይስምዕ ሕዝብ በእዝነ ልቡና። ስምዕዎ በአእዛኒክሙ ወአንብርዎ በልብክሙ ዕበያ ወክብራ ውዳሴሃ ለእግዝእትነ ማርያም ዘበዕብራይስጥ ማርያም ብሂል መርህ ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም። በእንተ ሕሊና አምላክ በእንተ እግዝእትነ ማርያም ተገብረ ኩሉ ዓለም። በእንተ እግዝእትነ ማርያም ተፈጥረ አዳም ወሔዋን ሕይወተ። ይቤላ አዳም ለብእሲቱ አእሚሮ ከመ ትወፅእ እግዝእትነ ማርያም እምሐቌ። ኢክርታስ ዘይጸውሮ ለዕበየ እግዝእትነ ማርያም ሶበ ተጽሕፈ ኩሉ። አይ እዝን ዘይክል ሰሚዖቶ ወአይ ልብ ዘይክል አግምሮቶ ወአይ ሕሊና ዘይክል ኀልዮቶ ወአብጽሖቶ። ወባሕቱ ንስቲተ ንነግረክሙ መጠነ ተኬለነት እግዝእትነ ማርያም ተነግረት እምአዳም እስከ አብርሃም ወእምአብርሃም እስከ ሙሴ ወሙሴ እስከ ዳዊት ወልደ እሴይ። በብዙኅ አምሳል አስተርአየ ሥርወ ልደታ ለእግዝእትነ ማርያም ቤተ ዳዊት ንጉሥ መንገለ አቡሃ ወእምቤተ አሮን ካህን መንገለ እማ ስመ አቡሃ ኢያቄም ወወላዲታ ሐና። ለመኑ ተውህቦ ዘደንግሎ ሕሊና እምውሉደ ሰብእ ለመላእክትኒ ኢተከውሎሙ ድንጋሌ ሕሊና እስመ አበሱ በፍትወት ወወረዱ ምድረ በመዋዕለ ዘቀዳሚ። መኑ ከመ እግዝእትነ ማርያም ዘኮነ ምዕራፈ አብ ወመኑ ከመ እግዝእትነ ማርያም ዘኮነ ማኅደረ ወልድ ወመኑ ከመ እግዝእትነ ማርያም ዘኮነ ቤተ ለመንፈስ ቅዱስ። ይትከሀሎኑ ለነቢር ለሰብእ እንበለ ኃጢአት። አልቦ ዘጾረ እሳተ ወአልቦ ዘኢገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽህ እመላእክት። እግዝእትነ ማርያም ተዐቢ እምኵሎን አንስት። ሕሊናሃ ለእግዝእትነ ማርያም ሕሊና አምላክ ወኵሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቀጸበቶ ለአምላክ በንጽሕናሃ። እግዝእትነ ማርያም ኮነቶ ለአምላክ ማኅደረ ፍሥሓ። እግዝእትነ ማርያም ወለደቶ ለአምላክ በድንግልናሃ። እግዝእትነ ማርያም ንግርት በነቢያት። እግዝእትነ ማርያም ስብክት በሐዋርያት። ወእግዝእትነ ማርያም ውድስት በልሳነ ኵሉ ፍጥረት። አክብርዋ ውሉደ ቤተ ክርስቲያን እስመ ይእቲ ቤዛክሙ ለኃጥኣን ወሀቢተ ጸጋ ይእቲ ለዘይትላከ ሠናይ መልእክት። ተአመንዋ በኵሉ ልብክሙ እንዘ ኢትናፍቁ እስመ ይእቲ ጥንተ መድኃኒትክሙ። ቅድመ ሥዕላ ስግዱ ዘይሰገደ ላቲ ይደምሰስ እምቃሙ ወይትዐወቅ ዝክረ ስሙ ወይበሉ መላእክተ ሰማይ ኵሎሙ አሜን ወአሜን። እሰግድ ለኪ፣ እሰግድ ለኪ፣ እሰግድ ለኪ ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል፦ ተፈሥሒ ኦ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ዘወፅአ እምኔኪ። ተፈሥሒ ኦ እግዝእትየ ማርያም ድንግል ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ግድፍ ወሰበሮ ኮበ ጸሎት ዮም መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን መሐመሚት ተገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ማርያም ድንግል ምድር ቅድስት እንተ በጽሐኪ እግዚአብሔር እንዘ ይጸዐን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም ድንግል እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ለዘአቀመ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ እንዘ ይትኔሰት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ይትረኀው ወእንዘ ይትወለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ ይዕቀበነ ለኵልነ ሕዝበ ክርስቲያን ወይዕቀባ ለሀገሪትነ ኤርትራ ምስለ ኵሎሙ ሕዝባ ሰራዊታ ለዓለመ ዓለም። ወሀሎ አሐዱ ብእሲ ዘስሙ ጴጥሮስ ሐዋርያ ወሐነጸ ቤተ ክርስቲያን በስመ እግዝእትነ ቅድስት ድንግል በክልኤ ማርያም ወወረደት እግዝእትነ እምሰማይ በውዳሴ ዘኢይትከሀል ወነበረ እንዘ ያስቆቁ ኀቤሃ ወኀበ ወልዳ ያርእዮ ምስጢረ ሥላሴሁ ወተወከፈ አስተበቍዖቶ ከመ ይስአል ሎቱ ከመ ይግበር ዘይፈቅድ። ወወልዳ ተወከፈ ስእለተ እሙ ወከሠተ ሎቱ ምስጢረ ትሥልስቱ እስመ ኮነ ድልወ ከመ ይርአይ ምስጢረ በከመ ርእየ ጴጥሮስ ርእሰ ሐዋርያ ወርእየ ሠለስተ ፀሐይ ዕሩያን ዋዕይ ወበጸዳለ ወአሐዱ ብርሃን ይሠርቅ እምኔሆሙ ወዝንቱ ትእምርተ መለኮት። ወዘንተ ምስጢረ ርእየ አብ ጴጥሮስ ወሰምዐ ቃለ ዐቢይ ዘምሉእ ስብሐት እምኀበ አብ ዘከመ ስምዖ ጴጥሮስ ርእሰ ሐዋርያት ወደቂቀ ዘብዴዎስ በላዕለ ደብረ ታቦር። ወኮነ ዝንቱ በዕለተ ሰንበት በጊዜ ተፍጻሜተ ምስጢራት ወተፍጻሜተ ቅዳሴ ከደነ ደመና ምሥዋዕ ወርእየ ውእቱ ጻሕል ሕፃን ዘሠናይ ራእዩ በዲበ ምሥዋዕ እንዘ ያነጽር አጻብዕቶ ውስተ ደመና አብ ኀበ ሕፃን ወይብል ዝንቱ ውእቱ ወልድየ ዘአነ ዘቦቱ ሠመርክዎ። ወሶበ ከፈሎ ለኅብስት ቅዱስ ወበጽሐ ኀበ መካነ ዘየኀትም ቦቱ ኅብስተ ባረከ ወከፈሎ ወፈልፈለ እምነ መልዕልቱ ነቅዐ ደም ወርዕሰ እምኔሁ ምሥዋዕ በኵሉ ንዋዩ። ወሶበ ባረከ ውእቱ ጽዋዕ ይረስየነ በደመ አጽባዕቱ ዘውስቴቱ። ወኮነ ዝንቱ በኀበ ቤተ ክርስቲያን ወላዲተ እግዚአብሔር ቃል ዘተሰብአ በዕለተ ተዝካረ ክቡር ወይክል አድኅኖቶ በዕለተ ተዝካረ ዘገብረ ተአምራተ ወመንክራተ ዝንቱ አብ ቅዱስ ጴጥሮስ እስመ ብዙኃ ውእቱ ዘገብረ ሎቱ እግዝእትነ ቅድስት ድንግል በክልኤ ማርያም ወላዲተ አምላክ በኃይለ ወልዳ ክቡር መዋዕለ። ወሶበ አስተበቍዖ ኀቤሃ ወሰዐማ ተውህበ ሎቱ ኵሉ በእንቲአሃ ወጐድጐደ ወተርኅወ ሎቱ በትንብልናሃ ኀሠሠ ወረከበ በስእለታቲሃ ኅቡእ ወምስጢረ ወግሩም። ወመድኅን ሶበ አልቦ ዘይገብር በሰማይ ወበምድር ምስጢር ርእየ ጴጥሮስ ምንተኑ የዐቢ እምነጽሮቶ በሥላሴ ወተዋሕዶቱ በመለኮት። አማን ሰአለ ኀበ ዘይደሉ ይስእል ኀቤሁ ኀበ ዘጾረት አሐደ እምሥላሴ ወአምነ ረከበ ባሕርይኒ መለኮቱ ዘአልቦቱ ይምሰሎ ወዘኢይክል ዓለም ነሢቶቶ እስመ ኢይሬእዮ ወኢየአምርዎ ወውእቱሰ ይሬኢ ወየአምር እስመ ኀቤሁ ይነብር ወኀቤሁ ይሄሉ። ኦ እግዝእትነ ቅድስት ድንግል ማርያም። ወሶበ ገብረ ሰላመ ወሖረ ወናሁ እሁበከ መለኮተ ወወርቀ ወብሩረ ዘይገብር ዘቦቱ ወተሣየጠ ወረባሕኩ ይከውን ለከ ወለቃሕኩ ሊተ። ወእምዝ ወሀቦ 1000 ዲናር ወርቅ ከመ ይትገበር በጸሎቱ ወነሠተቱ ብእሲትኒ እምኔሆሙ 1000 ዲናር ወሖረ ብሔረ ረብሐ ወመጽአ ለነዳያን ወለምስኪናን በከመ ልማዶሙ። ጸሎታ ወበረከታ ወምሕረተ ፍቁር ወልዳ ትዕቀበነ ለኵልነ ሕዝበ ክርስቲያን ለዓለመ ዓለም። ይግበረልና ንበል። አቡነ ዘበሰማያት። ውስተ